ཡ་ཇུ་ལེ། ཏེ་ནེ་ངའི་བི་ཌིའོ་གཟིགས་མཁན་ཚང་མ་བརྙན་ཐུང་ཞིག་གཟིགས་པ་ལ་ཕུལ་ལེད། ཨ་རི་བོ་ག་རི་ནོག་ཟེར་ན་ཀ་ཏོ་ཡི་རི་བོ་ལེ། ཏེ་ནེ་ང་ཞའི་འབྲུག་མི་སི་ཡུལ་ན་གཟིགས་ལྟ་ན་མཐོང་ནོག་ལེ། འདི་གི་རི་རྒྱབ་འདི་རི་མཐོང་སའི་རྒྱབ་པོ་ལ་ཏེ་ནེ་ར་ལ་ཀུང་ཨིན་ནོག་ཡ་ལེ། ཏེ་ནེ་ངེ་ཞ་གཟིགས་པ་ལ་ཕུལ་ལེ་ཨིན། གཟིགས་ས་མཛད། ཡ་ལེ་དེ་རིང་འབྲུག་བིང་ལ་འབྲུག་བིང་ཕ་ཡུལ་ལ་ཏེ་ནེ་ཁ་ཕང་ནི་ན་ཡོད། ཁ་མང་པོ་ཡང་བཏང་ཟིན་ན་ད་ཆ་གང་བཟོ་ཅི་མི་མི་རྒྱ་ལེ། ཏེ་ནེ་དག་ས་ཁ་ཕང་ནིན་ནི་ཉི་མ་ཁ་ཕང་སྤེན་ཕེ་ཅི་ཕང་ཚར། ཏེ་ནེ་ཁེམ་པོ་ལ་ཁ་ཞུ་བ་ཇ་རེ་མན་ད་ཕི་ཏོག་དག་ས་ཕང་ཡིན་ཡ་ལེ། ཏེ་ནེ་ཀྱོ་ན་ཡ་དུ་འབྲུག་མི་སི་ཡུལ་པོ་ནོག། ཏེ་ནེ་མང་ཆེ་རི་ཁ་ཕང་ཚར་ནོག། ལུང་པ་ཕེད་པོ་ཙོགས་ཤིག་ཁ་ཕང་སོང་ཡ་ལེ། ཕེད་པོ་ཙོགས་ཤིག་ཁ་མ་ཕང་ནོག་ཡ་ལེ། ཏེ་ནེ་ཁ་དག་ས་ཕང་པོ་ཀྱི་ནོག། ཏེ་ནེ་ཉི་མ་དག་ས་ཅར་རྫོང་ཟེར་ས་སླེབས་སེ་ནོག་ཡ་ལེ། ད་ཉི་མ་སྐྱོད་ཚེ་ཉི་མ་སྔ་ཏོ་བ་ཉི་མ་8ན་མི་ནིཊ་15ཞིག་ག་ཉི་མ་ཤར་འདུག་ཡ་ལེ། ཏེ་ནེ་ཕི་ཏོག་ཉི་མ་སྐྱོད་ཅེས་པོ་4ཀེ་སྐྱོད་འདུག་ཡ་ལེ། 4ན་མི་ནིཊ་3ཅིག་ག་སྐྱོད་འདུག། ཏེ་ནེ་བརྙན་ཐུང་ཅིག་ངེ་ཞ་གཟིགས་པ་ལ་ཕུལ་ལེད། ཏེ་ནེ་འདི་ཀ་ན་གཟིགས་ས་མཛད། ཡ་ལེ་ཏེ་ནེ་གཟིགས་ས་མཛད། ད་འདི་ཀ་ན་ང་ཞའི་ ཡ་དག་ས་དེ་ཁ་ཕང་ནིན་ཏེ་ནེ་ཁེམ་ན་ཕངས་པིན་ཡ་ལེ། ཏེ་ཉི་མ་ཁེམ་པོ་ལ་མ་འཇར་ཏེ་མ་ནེ་པད་ཉན་ནུག་ཡ་ལེ། ད་ར་བ་དེ་ཁེམ་པོ་དང་འགྲིག་མ་ཐོབ་ཡ་ལེ། ར་བ་དེ་ཁེམ་པོ་ད་ཤིང་ཁེམ་ན་ཕངས་པིན་མེ་ཡ་ལེ། ཡུབ་ཡ་ཕངས་ཏེ་ཡུབ་ཡ་ཕངས་ཏེ་ཡུབ་ཡ་ཕངས་ཏེ། ཟུག་པ་ཕངས་ཚུལ། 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 ཡ་ལེ་ཡ། ལུ་ཀ་གྲུ་བཞི། ཅོ་སེམས་ནེ་མ་ཕང་ཡན་ཆ་མེད་དོ། ཨེ་ཟུག་པེ་ཡ་ལེ། ཡ་ལེ་ཡ། ཡ་ཅིག་མེ། ཡ་ལེ་ཏེ་ནེ་ཇན་ཝ་རི་3་ཏ་རིག་སོང་། པི་སུ་ཆི་བི་ཇ་ལེ། ཏེ་ན་ནིང་སྔན་མ་ཙ་ན་ཏེ་ནེ་འདི་ཚོ་ཅ་ཁྲུ་དོ་ཁྲུ་དོ་ཙོགས་བཏང་ནོག། ད་ད་ལོ་ཀུན་མ་ན་ཆོ་ཚོད་ཅིག་ཆ་གང་མ་ནེ་མེ་ནུག་ཡ་ལེ། ཏེ་ནེ་ཨི་ཟོ་ཅིག་ཉན་ཐོང་བུ་ལུ་གཟིགས་བུ་ལ་ཕུལ་ལེད། ཉེ་ཞ་གཟིགས་ས་མཛད། ཡ་ཏེ་རེ་ཐོ་རེ་མ་ཤིང་ཚེ་རིང་ལུས་ན་ཐོ་རེ་4་ཏ་རིག་གི་ཇན་ཝ་རི་ཕ་རོ་རེ་4་ཏ་རིག་སོང་ཐོ་རེ། ཏེ་ནེ་ཐོ་རེ་ཞག་བཟང་པོ་ཞིག་ནེའུ་བཟང་པོ་ཞིག་སོ་རེན་བསམ་སེ། ཏེ་ནེ་དགོན་པ་རྐང་ཡིག་སོལ་ཁ་གསེར་སྐྱེམས་འཕྲིན་བཅོལ་རེ་ཁྱེར་རེན། བྱ་བ་ལམ་འགྲོ་འགྲུབ་ན་ལ་དྭགས་སི་བསམ་དོན་འགྲུབ་ན། ཡ་མཉམ་པོ་ཏེ་ནེ་ང་ཏི་ལ་དྭགས་སི་འུ་སྐྱོང་ཀུན་མཇལ་ལ་ཀན་ཚང་མ། ཡ་པུ་ལུ་སི་ན་ཏེ་ནེ་ཧེ་ཕར་ཆ་ཀན་ཚང་མ། མགྱོགས་པ་སང་མགྱོགས་པ་བུད་དགོས་ཏེ་ཕི་ཡ། ཏེ་ནེ་སོལ་ཁ་དགོན་པ་ཀུན་ན་རྐང་སེམས་ཅོལ་ཁྱེར་དགོས་ཤིག་ཁག་ཅན་ཅ་འདུག། ཏེ་ཕི་ཡ་ཐོ་རེ་ཞག་པོ་བཟང་པོ་ཞིག་ ཡ་ནེའུ་བཟང་པོ་ཞིག་འཕྲོད་ཡིན་བསམ་སེ་ལོན་བཟང་པོ་ཞིག་ཏེ་ནེ་གཞུང་སར་ཀར་རི་སལ་ཡིན་བསམ་པའི་རེ་བ་ཡིན། ཡ་ཇུ་ཐུགས་རྗེ་ཆེ། ཏེ་ནོར་བ་འཁྲུལ་བ་ན་དགོངས་པ་སལ་ལ་མཛད། ཐུགས་རྗེ་ཆེ། ཡ་ཇུ་ལེ། ཏེ་ཐོ་རེ་སི་ཞག་པོ་ཞག་བཟང་པོ་ཞིག་ཨིན་ནོག། ནེའུ་བཟང་པོ་ཞིག་ཡོང་བསམ་པའི་རེ་བ་ཨིན་ནོག། ཏེ་ནེ་ལ་དྭགས་ལ་ཤན་ཏི་མ་ན་ཞི་བདེ་སྔན་མ་ཙོགས་ལ་ཞི་བདེ་གྱུར་ཅེས་ལ་དྭགས་སི་བསམ་དོན་ཆོས་བཞིན་འགྲུབ་པའི་ཏེ་ནེ་ང་ཏང་རེ་བ་ཨིན་ནོག། ཏེ་ནེ་ལ་དྭགས་སི་འུ་སྐྱོང་མཇལ་ལ་ཁན་ཚང་མ་སང་མགྱོགས་པ་སང་མགྱོགས་པ་རེ་ཕུད་ཡིན་བསམ་སེ་ཏེ་ནེ་མགྱོགས་པ་ཏེ་བོའི་ཕི་ཡ་ཏེ་ནེ་སོར་ཀ་གསེར་སྐྱེམས་ཐོ་རེ་ང་སྔ་ཏོག་ན་མ་ཤེ་ཚེ་རིང་ལུ་ན་ཐོ་རེ་སྔ་ཏོག་ན་ལངས་སེ་ཁ་ལག་ལག་མོ་བཅོས་སེ་ཁྲུས་སེ་སང་ཤུག་པ་སྤོས་ཁ་ཏང་ན་ཉམ་པོ་ཏེ་ནེ་ཡི་ལྷག་ཆུང་པོའི་དགོན་པའི་ཀ་ཆ་ཆ་སི་ཏེ་ཡར་ཆུ་ན་ཡིན། མི་མི་ཚེ་མོ་ལུས་ན་ཐོ་རེ་ཚུགས་པ་ལུས་ན་ཀ་ཏོ་ཏེ་ནེ་ང་ཞེ་ཏེ་ནེ་ང་ཏེ་ལ་དྭགས་སི་བསམ་དོན་འགྲུབ་ཤིག་ཟེར་ཏེ་ནེ་སོར་ཀ་གསེར་སྐྱེམས་ཐོ་རེ་ཕུལ་ཅེས་ལ་ཏེ་ཡར་ཆུན་རེ་བ་ཡིན། ཐུགས་རྗེ་ཆེ། ཏེ་ནོར་བ་འཁྲུལ་པ་ན་ང་དགོངས་པ་སལ་ལ་མཛད།